ངའི་ཞག་དུང་ངི་མི་ཚེ་ནང་ང་འགྱུར་བ་ཁག་ཅན་ཨིན་ནོག། སྤེར་ན་ཏུམ་སྐོག་ཇུས་སི་ཚབ་ལ་ཁ་ཟས་ཅུ་ལི་ཕ་ཏིང་རིགས། ཀུ་ཀི་སི་ཚབ་ལ་རྩི་གུ་སྟར་གའི་རིགས། ཡང་ཀོལ་ཌྲིང་ངི་ཚབ་ལ་ད་ར་ཡང་ཁ་ར་མ་ཤི་ཡ་ཅུ་ལི་ཁོ་བ། མི་ཊའི་ཚབ་ལ་ཁ་ཟས་དོན་ཡང་ཟས་སི་ཀ་ལེ་བལ་གར་མེད་སིལ་ལ་མཛད། ཀ་བོའི་ཀ་ནེ་ཁ་རའི་གྲངས་ཀ་གྱུས་ཅོ་ཐུབ་ཨིན། མི་ཊའི་ཅོ་ཅེས་ལ་ཁ་ར་ཉུང་ཀོལ་ལ་མཛད། ཉེ་རང་ངི་ཏེ་ནང་ང་ཀེ་ལ། ཀུ་ཤུ། དཱལ་ཅི་ནི། སོམ། ཨི་ལ་ཅི་གུན་ཧྲེང་ཉན་ཅེས་ཨིན་ནོག། ཨི་གུན་ནི་བཞག་སྟེ་ཁ་ར་ཉུང་ཨིན་ཁན་གྱུས་ཆ་ཐུབ་བ་ནོག། ཁམས་བདེ་རྒྱལ་ལ་དང་ཉམ་པོ་བྲོ་བ་བོའང་ཏེ་ཕི་ཡ་རྙོག་སི་ནང་ང་གྱུས་ཆ་རྒྱལ་ལ་ཁྱོང་ཅེས། ཇུ་ལེ། དེ་རིང་གནས་ཚུལ་གུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་གུན། འཛོམས་ར་ཡོག་མའི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་ཀར་གིལ་རྫོང་ངི་གཟིགས་སྐོར་མཛད་དེ་མི་མང་སི་ཐུགས་བདེ་སོ་སོ་དང་ཐུག་ག་མཛད་དེ་སྐལ་ལས་འདོད་དོན་གུན་ནི་སྐོར་ལ་ཉན་ན་མཛད་དེ་ཨི་གུན་མགྱོགས་པ་སེལ་ཅེས་སི་བློ་ཁེལ་སལ་ཏེ་ནོག། བྱང་ཐང་ངི་སྒམ་ཡུལ་གུན་ནི་ནང་བྱང་ཐང་ཌེ་ཝེ་ལོབ་མེན་ཊ་པེ་ཀེཇ་ཇི་ནང་ལོགས་ག་གསར་བཞེངས་མཛད་མཁན་ནི་པྲི་ཕེ་བྲི་ཀེ་ཊེཌ་ཁང་པ་གུན་ནི་འགོ་འཛུགས་རྟེན་འབྲེལ་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་རྫི་དང་སྤྱི་འཐུས་དཀོན་མཆོག་བསྟན་འཛིན་གུན་ནི་མཛད་དེ་ནོག། ཡང་ལ་དྭགས་སི་ཀོང་ཀི་ཌོ་ཊིམ་མི་ནེ་ཤ་ནལ་ཀོང་ཀི་ཌོ་ཅེམ་པི་ཡན་ཤིབ་བི་ནང་ང་གསེར་རི་རྟགས་མ་གཉིས། དངུལ་ལི་རྟགས་མ་གཅིག་དང་པི་དུང་ངི་རྟགས་མ་གསུམ་ལེན་ཏེ་ནོག། གཟིགས་སང་ཐང་ན་སོལ་གུན་ཞིབ་གསལ་དང་ཉམ་པོ། འཛོམས་ར་ཡོག་མའི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་རང་ངི་ཀར་གིལ་རྫོང་ངི་གཟིགས་སྐོར་རི་ཞག་བཞི་པའི་ཞག་ག་ཏམ་བིས་ཇི་ཨེམ་པུར་སེ་ལིས་ཀོར་དང་ཧྥ་རོ་ན་སྒམ་ཡུལ་གུན་ནི་གཟིགས་སྐོར་མཛད་དེ་ཨིན་ནོག། ཞག་ལྔ་པའི་ཞག་ག་ཁོང་ངི་སང་ཀུ་ཨུམ་བ་སྟག་པ་ནང་མ་ཀོ་སར་བར་སོ་ཊི་ཀེད་ཡར་ཕྱོགས་དང་ཐས་སྒམ་སྒམ་ཡུལ་གུན་ནི་གཟིགས་སྐོར་མཛད་དེ་ཨིན་ནོག། ཨི་ཏུས་ཁོང་ངི་སྒམ་ཡུལ་གུན་ནི་ཐུགས་བདེ་གུན་དང་ཐུག་ག་མཛད་དེ་སྐལ་ལས་སྟོན་ས་གུན་ནི་སྐོར་ལ་རྒྱུས་ཅོ་མཛད་ཏོག། ཡང་སང་ཀུའི་སྒམ་ཡུལ་ལི་ནང་ང་སྐྱར་ཞིབ་ཚོགས་པ་ཞིག་ཡང་འབོད་ད་མཛད་དེ་ཨིན་ནོག། 2020འི་ཨོ་གསྟ་ཟླའི་ནང་ང་ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་སྒོར་བྱེ་བ་244འི་འགྲོ་སོང་ངི་ཀ་ལ་དྭགས་སི་ས་མཚམས་སི་སྒམ་ཡུལ་གུན་ནི་ཕི་ཡ་འཆར་གཞི་སྣ་ཚོགས་ཤིག་གི་འགོ་འཛུགས་རྟེན་འབྲེལ་མཛད་དེ་ཨིན་པིན། ཀ་བོའི་ནང་ནེ་ཀིར་མོ་བྱེ་བ་129བྱང་ཐང་ཌེ་ཝེ་ལོབ་མེན་ཊ་པེ་ཀེ་ཇི་ཕི་ཡ་བོར་ཏེ་ཨིན་པིན། ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་རྫི་དེ་རིང་ཧན་ལེ་ནང་ང་པྲི་ཕེ་བྲི་ཀེ་ཊེཌ་ཁང་པ་དྲོན་མོ་རིག་གི་འགོ་འཛུགས་རྟེན་འབྲེལ་མཛད་དེ་སྒམ་ཡུལ་པ་དགུ་འ་ཨི་གུན་བགོས་ཏེ་སལ་ཏེ་ནོག། ཨིན་ན་ཏུས་ལ་ཁོང་ངི་གཞན་འཆར་གཞི་སྣ་ཚོགས་ཤིག་གི་འགོ་འཛུགས་རྟེན་འབྲེལ་ལའང་མཛད་དེ་ནོག། ཨི་ཏུས་འཛིན་སྐྱོང་ངི་ཨི་ཁང་པ་གུན་བྱང་ཐང་ཌེ་ཝེ་ལོབ་མེན་ཊ་པེ་ཀེ་ཇི་ནང་ལོགས་ག་ཐོབ་སྟེ་ཨིན་ཁན་ནི་སྐོར་ལ་ཤད་ད་མཛད། ཡང་ཁོང་ངི་ཨི་འཆར་གཞི་བོ་ནང་བ་སལ་ཅེས་པོ་ལ་དྭགས་སི་སྲིད་སྐྱོང་གཞོན་པ་རང་སྐྱོང་ཚོགས་པ་ལས་སྡེ་དཔོན་དང་ལ་དྭགས་སི་ཨེམ་པི་གུན་ལ་ཐུགས་རྗེ་ཆེ་ཞུ་བ་མཛད་དེ་ནོག། ཨི་སྐབས་ཉོ་མ་ས་གནས་སི་སྤྱི་འཐུས་ཡེ་ཤེས་དཔལ་བཟང་ནོ་མི་ནེ་ཊེཌ་སྤྱི་འཐུས་རྒན་དཀོན་མཆོག་ཚེ་འཕེལ་དང་དཔོན་པོ་མང་པོ་ཞིག་ཐུགས་ས་མཛད་ཏོག། འཛིན་སྐྱོང་ངི་ཉོ་མ་སབ་ཌི་བི་ཞན་ནི་གཟིགས་སྐོར་རི་སྐབས་ཉོ་མའི་ཀ་ཤིབ་ཨེགས་ཊེན་ཤན་སེན་ཊར་ཆུ་མ་ཐང་ངི་ཀ Development Package of Pashmina Wool Center དང་ཧེམ་ངེ་ཀ་ལའིབ་སི་ཊོག་ཌེ་ཝེ་ལོབ་མེན་ཊ་སེན་ཊར་གུན་ཡང་འགོ་འཛུགས་རྟེན་འབྲེལ་མཛད་དེ་ནོག། རྒྱུ་རྐྱེན་ང་ཏང་གཙོ་བོ་ཅིག་འདིར་ངི་ན་བས་ནོག་པ། གཡག་འདི་ནང་ར་ལུག་གི་ཀན་འདི་ཁ་ང་ཏང་འཚོ་བ་འདི་ན་བས་ཁ་ནི་ཚོད་མྱོང་ཚོད་པ་མང་ཁེ། ཨ་ལེ་ད་འདི་ནི་དུས་ཚོད་ཀ་ང་ཏང་ཊུ་རི་ཛམ་པི་ནང་ཀོ་ང་ཏང་ཊུ་རི་ཛམ་མང་པོ་ཡོང་ཚོད་ནོག་པ། ས་ཨ་ལེ་ད་མ་མང་པོ། ཨ་ལེ་འདི་ན་ཙོགས་ལ་བྱང་ཐང་ང་ཏང་ད་ས་ཚོང་ཚོ་གུ་ཚོ་ཁ་ད་ཆ་ནོག་མཚོ་མོ་རི་རི་ཆ་ནོག་སྤང་བ་ཆ་ནོག་པ། དེ་ཁ་ན་ང་ཏང་ཡ་རེ་ཟ་སུམ་བཞི་བོ་ང་ཏང་ཊུ་རི་ཛམ་ཁ་ན། ཨིན་ན་ཙོགས་ལ་ཆུ་ཤུལ་ས་གནས་སི་སྤྱི་འཐུས་དཀོན་མཆོག་བསྟན་འཛིན་ཡང་ཨིན་སུ་ལེ་ཊེཌ་པྲི་ཕེ་བྲི་ཀེ་ཊེཌ་ཁང་པ་14ཕོ་བྲང་ལུག་ཁུང་དང་ཡུལ་སྒོ་སྒམ་ཡུལ་པ་གུན་ལ་བགོས་ཏེ་སལ་ཏེ་ནོག། བྱང་ཐང་ཌེ་ཝེ་ལོབ་མེན་ཊ་པེ་ཀེ་ཇི་ནང་ལོགས་ག་གསར་བཞེངས་མཛད་མཁན་ནི་ཨི་ཁང་པ་སལ་ཅེས་པོ་ཁོང་ངི་གཞུང་ཚེ་གྲ་ལིག་པ་དང་ལ་དྭགས་རང་སྐྱོང་ཚོགས་པ་གུན་ལ་ཐུགས་རྗེ་ཆེ་ཞུ་བ་མཛད་དེ་ནོག། མདང་ནིའུ་ལྡི་ལི་ནང་National Commission for Minorities སི་རྒྱལ་ཡོངས་གསོ་རིག་ཚོགས་སྡེ་ལེ་དང་ལ་དྭགས་སི་ནང་ང་སྨན་རྩྭ་དང་གསོ་བ་རིག་པའི་ཐོག་ཡར་རྒྱས་བཏང་ཅེས་སི་ཕི་ཡ་གྲོས་བསྡུར་མཛད་ཅེས་དང་འབྲེལ་ཏེ་ཚོགས་པ་ཞིག་གྲངས་ཉུང་མི་རིགས་སི་ཀ་མི་ཤན་ནི་ཁྲི་པ་ཨིག་བཱལ་སིང་ལཱལ་པུ་རི་དབུ་བཞུགས་སི་ནང་ང་ཚོགས་ཏེ་ཨིན་ནོག། ཨི་ཏུས་གྲངས་ཉུང་མི་རིགས་སི་ཀ་མི་ཤན་ནི་འཐུས་མི་རིན་ཆེན་ལྷ་མོ་ཨ་ཡུཤ་ལོན་ཁུངས་སི་སྤེ་ཤལ་སེ་ཀེ་ཊ་རི་ པི་ཀེ་པ་ཐག་རྒྱལ་ཡོངས་གསོ་རིག་ཚོགས་སྡེའི་ལས་ཁྲིད་པ་ཌོག་ཊར་པདྨ་འགྱུར་མེད་དང་འབྲེལ་ཡོད་དཔོན་པོ་གུན་ནི་ཁག་ལེན་ཏེ་ཨིན་ནོག། ཚོགས་པའི་སྐབས་གསོ་བ་རིག་པའི་ཌོག་ཊར་ཟེ་ཕི་ཡ་གོ་གནས་ཕིང་ཅེས་ལ་དྭགས་སི་ཨམ་ཆི་གུན་ནི་ཕོགས་སྐྱེད་ཅེས་སྨར་ས་གུན་ལ་ཡར་རྒྱས་བཏང་ཅེས་དང་གཞན་དོན་རྩ་སྣ་ཚོགས་ཤིག་གི་སྐོར་ལ་ཚོགས་པའི་སྐབས་གྲོས་བསྡུར་མཛད་དེ་ཨིན་ནོག། འི་བོའི་སང་སྔོན་ལ་ནམ་བར་ཚེས་1་ནེ་14་ཚུགས་པ་སྐུ་ཞབས་རིན་ཆེན་བླ་མས་ལ་དྭགས་སི་གཟིགས་སྐོར་མཛད་དེ་གསོ་བ་རིག་པ་དང་འབྲེལ་ཏེ་དོན་རྩ་གུན་ནི་སྐོར་ལ་ལྟ་རྟོག་མཛད་དེ་སྟིང་ནེ་འི་དོན་རྩ་གུན་གྲངས་ཉུང་མི་རིགས་སི་ཁྲིད་པའི་མདུན་ལ་བོར་ཏེ་ཨིན་པིན། གླེ་རྫོང་ངི་ནང་ས་ཏརཀ་ཏ་ཧི་བ་ཅབ་དང་འབྲེལ་ཏེ་རྫོང་ངི་པུ་ལིས་སི་ཕའི་ནན་ཤལ་ཀྲའིམ་ཡུ་ནིཊ་ཏི་ཕྱོགས་ནེ་ཧ་གོ་ཏང་ཅེས་སི་སྒྲིག་རིམ་ཧྲུལ་ལིན་ཡོད་ཁན་དང་མུ་མཐུད་དེ་མདང་ཕྱང་ངི་སྤྱི་ཁང་ངི་ནང་ཧ་གོ་ཏང་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་དོག། ཀ་བོའི་ནང་ཕྱང་སྒམ་ཡུལ་ལི་ཡུལ་མི་དང་སློབ་ཕྲུག་གུན་ལ་པེ་ནེ་དང་འབྲེལ་ཏེ་མགོ་སྐོར་ཏང་ཁན་དང་འི་བོའི་དགག་ཅེས་སི་ཐབས་གུན་ནི་སྐོར་ལ་ཤད་མཛད་དེ་ཨིན་ནོག། ཨིན་ན་ཙོགས་ལ་པུ་ལིས་པོསྚ་ཁ་རུའི་ཕྱོགས་ནེ་མདང་ཨུབ་ཤི་ཁྲོམ་མི་ཀ་ར་ཟི་ཅེས་སི་རིགས་སི་ཅ་ལག་གུན་ནི་ཀ་ནེ་གནོད་སྐྱོན་གུན་ནི་སྐོར་ལ་ཧ་གོ་ཏང་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་དོག། ཨིན་ན་ཙོགས་སི་ཧ་གོ་ཏང་ཅེས་སི་སྒྲིག་རིམ་ཞིག་ཧའུ་སིང་ཀོ་ལོ་ནི་པུ་ལིས་པོསྚ་ཏི་ཕྱོགས་ནེ་ཧའུ་སིང་ཀོ་ལོ་ནི་འཛིན་གྲྭ་10་པའི་སློབ་གྲྭ་ཁང་ངི་ཀ་གྲ་སྒྲིག་མཛད་དེ་ཨིན་ནོག། EJM ཀོ་ལེཇ་གླེ་ནང་ངང་རྫོང་ངི་པུ་ལིས་སི་ཨེན་ཊི་ནར་ཀོ་ཊིག་ཡུ་ནིཊ་ཏི་ཕྱོགས་ནེ་ར་ཟི་ཅེས་སི་རིགས་གུན་ནི་གནོད་སྐྱོན་ནི་སྐོར་ལ་ཧ་གོ་ཏང་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་དེ་ཨིན་ནོག། རྫོང་ངི་པུ་ལིས་སི་ཕྱོགས་ནེ་མི་མང་གུན་ལ་འི་ཙོགས་སི་པེ་ནེ་མགོ་སྐོར་དང་ར་ཟི་ཅེས་སི་ཅ་ལག་གུན་ནི་སྐོར་ལ་རྒྱུས་ཆ་ན་ཏེ་ནེ་རྫོང་ངི་པུ་ལིས་སི་ཕའི་ནན་ཤལ་ཀྲའིམ་ཡུ་ནིཊ་དང་ཨེན་ཊི་ནར་ཀོ་ཊིག་ཡུ་ནིཊ་དང་འབྲེལ་མཛད་ཅེས་ལ་ཞུ་བ་ཕུལ་ཏེ་ཨིན་ནོག། ཡང་ཉེ་ཐུབ་བི་པུ་ལིས་སི་ཊེ་ཤན་དང་འབྲེལ་མཛད་ཅེས་དང་མོ་བཱའིལ་ནམ་བར་ 9541900291 ཡ་ 1930 དང་ 112 ཀ་ཌའིལ་མཛད་ཉན་ཅེས་ཨིན་ནོག། བྷ་ར་ཏི་ཡ་ཇན་ཏ་ཡུ་ཝ་མོར་ཅ་ལ་དྭགས་སི་ཁྲི་པ་འཕྲིན་ལས་ནོར་བུའི་གནང་བ་སལ་ཁན་ནང་བཞིན་སྐུ་ཞབས་དཀོན་མཆོག་ཡེ་ཤེས་སྟག་བྷ་ར་ཏི་ཡ་ཇན་ཏ་ཡུ་ཝ་མོར་ཅ་ལ་དྭགས་སི་ཁྲི་པ་གཞོན་པའི་ཕི་ཡ་སྐོ་མཛད་དེ་ཨིན་ནོག། ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་ཀར་གིལ་ལི་སྒམ་ཡུལ་ཡར་རྒྱས་སི་སྐོར་རི་འཛིན་སྐྱོང་ངི་ཧൈ་དར་བཱད་དི་ནང་ང་ཞག་གཉིས་སི་སི་ཊེཊ་ཕའི་ནན་སི་ཀོ་མི་ཤན་ནི་ཡུལ་ལི་ལྡན་ནི་ཚོགས་པའི་ནང་ཐུགས་ས་མཛད་དེ་ཨིན་ནོག། She comes in our interaction with SSCs. The task force will be interacting with SSCs. It is envisaged that there is one chapter on SSCs, and we will, in fact, we've already started a process of data collection, which includes some data elements on SSCs. In addition, we also have an expert committee, and there is OSR being discussed, and Vijayanand sir also talked about that should be looked at. The chairman of the expert committee is here, and he will be speaking later, Mr. Balaprasad. ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་ཀར་གིལ་ལི་འཛིན་སྐྱོང་མུ་བ་རག་ཤཱ་ནག་བི་དེ་རིང་ཚོགས་པ་ཞིག་འབོད་ད་མཛད་དེ་ཀར་གིལ་དང་དྲཱས་སི་ནང་ངི་ཨིན་ཌས་ཊྲི་ཡལ་ཨེ་སི་ཊེཊ་གུན་ནི་ 2022 23 མི་རྒྱུ་ནོར་རི་ལོའི་འཆར་གཞི་གུན་ནི་སྐོར་ལ་ལྟ་རྟོག་ཚད་ལེན་མཛད་དེ་ནོག། ནུབ་རའི་བདེ་སྐྱིད་དི་ནང་ང་ལྗོངས་སི་ལྡན་ནི་ཡོན་ཏན་ནི་དཔོན་པོའི་ཕྱོགས་ནེ་ UDISE དང་ SDMIS གུན་ནི་སྐོར་ལ་ཞག་གཅིག་གི་ལས་གྲྭ་ཞིག་གི་གྲ་སྒྲིག་མཛད་དེ་ཨིན་ནོག། ཀ་བོའི་ནང་དགེ་རྒན་ 80 ལྷག་ཙམ་མི་ཁག་ལེན་ཏེ་ཨིན་ནོག། ཧའི་སྐུལ་ཧའི་སེ་ཀེན་ཌ་རི་ཉིས་ཆ་ལ་ཀོན་ལེན་ཀ་ལ་ཟེར་ནོག་པ་ཁ་ཏ་ཀ་ལ་ཅིག་ཊི་ཅར་པྲོ་ཕའིལ་ནང་ཕི་ཟི་ཀལ་ཕེ་སི་ལི་ཊིས་ཨེག་ཊིབ་ཟེར་ནོག་ཀ་ལ་ཅིག་ན་ནི་ཏེ་ཀ་ལུག་ན་ག་ལ་སི་ཊུ་ཌེན་ཊ་རོལ་ནེ་སྐོར་ཅག་ཨ་ནེ་ཨེག་ཊིབ་ཆ་ཅིག་གོ་ནེ་ང་རེ་རྫོང་ལ་ལོན་ལོན་ཉིས་ཆ་སེ་མ་ཀ་ཀོན་ཊི་ནིའུ་ཆ་ཅིག་མིན་ཝའིལ་ཨི་གོ་ནི་ཕོར་མེཊ་གོ་ནི་ང་ཏང་སི་ཊུ་ཌེན་ཊ་ཕོར་མེཊ་གོ་ནི་སི་ཊུ་ཌེན་ཊ་ཕོར་མེཊ་ཀྱི་ཉིས་ཆ་ཚང་མ་ལ་ཨི་ནེ་ཕྲུ་གུ་ཚང་མ་དེ་ལས་ཕོར་མེཊ་ཐོབ་པར་བྱ་ཡི་ཕོརམ་མེད་ན་དེ་ཕྲུ་གུ་ཨིན་ཌི་བི་ཇུ་ཨལ་རེ་ནང་རེ་རེ་སྐད་ནང་རེ་རེ་ཨ་ན་ཀོན་ཊི་ནིའུ་བྱ། དག་མ་ཅིག་གི་འཛིན་གྲྭ་བརྒྱད་པའི་སློབ་གྲྭ་ཁང་ངི་ཀ་དགེ་རྒན་དང་ཕ་མ་གུན་ནི་འཛོམས་ཞག་དང་འབྲེལ་ཏེ་སྒྲིག་རིམ་ཞིག་གྲ་སྒྲིག་མཛད་ཏོག། ཨི་སློབ་གྲྭ་ཁང་ངི་ལྡན་ནི་བཟོ་གུན་ལ་ཡར་རྒྱས་བཏང་ཅེས་སི་ཕི་ཡ་ཌི་ཇི་ཊལ་སི་མཱརཊ་ཀི་ལ་སེས་དང་གཞན་དགོས་འདོམས་མི་ཅ་ལག་གུན་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་ཕྱོགས་ནེ་མཛད་དེན་ཞིག་དང་ཨིན་ནོག། ཡང་བུད་ཁན་ནི་ལོ་གཉིས་སི་རིང་ལ་ཨི་སློབ་གྲྭ་ཁང་ངི་ནང་སློབ་ཕྲུག་སོ་མ་ 12 བཅུག་སྟེ་ནོག། ལོ་འཁོར་རེ་ཕ་མ་དང་དགེ་རྒན་གུན་ནི་ཞག་དང་འབྲེལ་ཏེ་གྲ་སྒྲིག་མཛད་ཁན་ནི་མཛད་སྒོའི་སྐབས་ལ་མ་ཡུ་རུ་ས་གནས་སི་སྤྱི་འཐུས་ཌོག་ཊར་མུ་རུབ་རྡོ་རྗེ་སྐུ་མགྲོན་གཙོ་དང་ཟི་ཨོ་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། དེ་རིང་ལ་དྭགས་ཤེས་རིག་ལྷན་འཛོམས་མི་ཚོགས་པ་ཞིག་ཁྲི་པ་ཌོག་ཊར་བསོད་ནམས་དབང་ཕྱུག་གི་དབུ་བཞུགས་སི་ནང་ཚོགས་ཏེ་ངེས་ཐུབ་གཞུང་ལུགས་མཁས་པ་སྐུ་ཞབས་ཚེ་རིང་བསྟན་འཛིན་ལ་སང་གིད་ནཱ་ཊག་ཨེ་ཀ་ཌེ་མི་གཟེངས་རྟགས་ཀྱི་ཁྱབ་བསྒྲགས་མཛད་ཅེས་པའི་ཀ་ཐད་པོ་སྔོན་བཅུག་ག་མཛད་དེ་ཞིག་ཁོང་ང་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། UT Disaster Rescue Force དང་ཡག་ལེན་ཨེན་ཊར་པྲའི་ཟེས་གཉིས་ཀའི་ཟུང་འབྲེལ་ལ་དེ་རིང་མིན་ཇི་འཛིན་གྲྭ་10པའི་སློབ་གྲྭ་ཁང་ངི་ཀ་མེ་ནེ་སྐྱོབ་ཅེས་དང་ཐབས་གུན་ནི་སྐོར་ལ་ཧ་གོ་བཏང་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་དོག། ཝི་ལ་དད་དེ་ཧ་ཛ་ར་ཏེ་ཟེ་ནབ་དེ་རིང་ཀར་གིལ་རྫོང་ངི་ནང་ང་ནར་སིང་ཌེ་ཚུལ་ལ་རྩི་ཡ་མཛད་དེ་ནོག། ཨིན་ན་ཙོགས་ལ་ཝི་ལ་དད་དེ་ཧ་ཛ་ར་ཏེ་ཟེ་ནབ་ཇི་ཨེམ་པོ་རི་ནང་རྩི་ཡ་མཛད་དེ་ནོག། IGNOU Term End Examination ནི་རྒྱུགས་ཌི་སེམ་བར་ཚེས་2ནེ་ 2023འི་ཇན་ཝ་རི་ཚེས་9ཚུགས་པ་ཁག་གཉིས་སི་ནང་སྔ་ཏོག་ཆུ་ཚོད་10དང་ཉི་མའི་ཆུ་ཚོད་2སི་ཀ་ཆ་ཅེས་ཨིན་ནོག། རལ་ཏོས་པ་གུན་ནི་ཨེཌ་མིཊ་ཀཱརཌ་དང་པར་སོ་ནལ་ཨའི་ཌེན་ཊི་ཊི་ཀཱརཌ་བསྣམས་ཏེ་ཨི་ཇེ་ཨེམ་ཀོ་ལེཇ་ལ་སྐྱོད་དགོས་ཏེ་ཨིན་ནོག། ལྡི་ལི་ནང་ཆ་ཁན་ནི་ཡུལ་ལི་ལྡ་ནི་ཀོང་ཀི་ཌོ་ཅེམ་པིན་ཤིབ་2022སི་ནང་ལ་དྭགས་སི་ཀོང་ཀི་ཌོ་ཊིམ་མི་གསེར་རི་རྟགས་མ་གཉིས་དངུལ་ལི་རྟགས་མ་གཅིག་དང་པེ་དུང་ངི་རྟགས་མ་གསུམ་ལེན་ཏེ་ནོག། Fourth National Conquistador Championship जो दिल्ली में हुई थी पिछले तीन दिनों में, उसमें जो है हमारे लद्दाख टेरिटरी के लिए हमारे बच्चों ने जो है दो गोल्ड, एक सिल्वर और तीन ब्रॉन्ज मेडल जीते हैं। मैं इस मौके पे अपने दिल के अमीक गहराइयों से इन बच्चों को कॉन्ग्रेचुलेट करना चाहूँगा और मुबारकबाद पेश करता हूँ आप लोगों को। साथ ही साथ मैं वो पेरेंट्स, जिन्होंने अपने बच्चों को इस खेल के लिए परमिशन दी, उनका सपोर्ट किया, और ज़हीर साहब जो इनके कोच हैं, जिन्होंने अपना रात दिन देके इनको बच्चों को ट्रेन किया, आप लोगों को भी मुबारकबाद देना चाहूँगा। और जब से གླེ་རྫོང་ངི་ཁྱོག་ཐོང་གུན་ནི་ཕན་བདེ་དང་རྩལ་ཡངས་ལས་ཁུངས་སི་ཕྱོགས་ནེ་ཨེས་ཌི་པི་འཆར་གཞིའི་ནང་ལོགས་ཀ་ཉོ་ཁན་ནི་རྩལ་ཡངས་སི་ཅ་ལག་གུན་རྫོང་ངི་འཛིན་གྲྭ་ལྔ་པ་ཚུགས་པའི་སློབ་གྲྭ་ཁང་གུན་ནི་ནང་བགོས་ཏེ་སལ་ལེན་ཞིག་ཨིན་ནོག། ལ་དྭགས་སི་ནང་དག་ས་རིང་ལ་ཀོ་བིཌ་དི་ནད་པ་གསུམ་ཡོད་ཁན་གུན་གླེ་རྫོང་ནེ་ཨིན་ནོག། ཁམས་བདེ་ལས་ཁུངས་ལ་མདང་ནད་པ་གཅིག་གི་སེམ་པལ་ལི་ནང་ཀོ་བིཌ་དི་ནད་འབུ་སྦྱར་ཏེ་ཡོད་ཁན་རྒྱུས་སོང་སྟེ་ཨིན་ནོག། ཡང་མདང་ནད་པ་གསུམ་རྒྱལ་ཁན་ནི་ཁྱབ་བསྒྲགས་ཅོས་ཏེ་ཨིན་ནོག། དག་ས་རིང་ལ་ཀོ་བིཌ་དི་ནད་པ་ཡོད་ཁན་གུན་ནི་ཁྲོད་ནེ་ནད་པ་གཅིག་ག་ཀོ་བིཌ་སྨན་ཁང་སྨན་དཔྱད་འགྲུལ་ལིན་ཡོད་དེ་ནོག། ཡང་ནད་པ་གཉིས་རང་རང་ཁང་པ་སོ་སོ་བོར་ཏེ་ཡོད་དེ་ནོག། ཨིན་ན་དང་པོ་དེ་རིང་ནི་གནས་ཚུལ་ཐོན། ཇུ་ལེ།